ହ୍ୟାଲୋ, ଜୁହାର ଜୁହାର, ସବକୁ ଜୁହାର। ଆଉ ସବକୁ ସ୍ୱାଗତ ଆମର୍ ଇ ନୂଆ ATC coin in Odia ଚ୍ୟାନେଲରେ। ଆଉ କାଲି ଗୁଟେ ମୁଇଁ ଭିଡିଓଟେ ଅପଲୋଡ କରିଥିଲି, ଆଉ ସେ ଭିଡିଓକେ ତୁମେ ସମସ୍ତେ ବହୁତ ପ୍ୟାର ଦେଇଛ। ଆଉ ଇନୁ ଦେଖୁଛ ତୁମେ, ଏବେ 39 ଭ୍ୟୁ ହେଇ ସାରିଲାନ 21 ଆୱାର ଭିତରେ, ମାନେ ଲଗଭଗ 39 ଜଣ ଲୋକ୍ ଦେଖି ସାରିଲେନ ଭିଡିଓ। ଆଉ ଠିକ୍ ହେନ୍ତା ମୋର୍ ଆଗର୍ ଭିଡିଓ ମାନଙ୍କୁ ବି ସମସ୍ତେ ଦେଖୁଥିବ ଆଉ ଲାଇକ୍ କରୁଥିବ, ସେୟାର କରୁଥିବ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଆଉ ଗୁଟେ ଫେସବୁକରେ ବି ମୁଇଁ ଗୁଟେ ପେଜଟେ ବନେଇଛେଁ, ହେଇ ଇଣ୍ଡିଆନ୍ ଓନ୍ କ୍ରିପ୍ଟୋ କରେନ୍ସି ବୋଲିକରି ATC coin. ତ ଆପଣମାନେ ସେନ୍କେ ଯାଇକରି ବି ମୋ ପେଜକେ ଲାଇକ୍ କରିପାରବେ। ତ ବେଶୀ ଟାଇମ୍ ୱେଷ୍ଟ ନାଇଁ କରିକି ଚାଲ ଷ୍ଟାର୍ଟ କର୍ମା ଆଜିର ଜିନିଷଟା। ଆପଣମାନଙ୍କର ଇ ଭିଡିଓ ଯେନ୍ ବନେଇଛେଁ ମୁଇଁ ATC coin, ତାର୍ ତଲେ ଗୁଟେ ଲିଙ୍କଟେ ଥିବା ରେଜିଷ୍ଟ୍ରେସନ କରବାର, ମାନେ କେନ୍ତା କରି ଆପଣ ରେଜିଷ୍ଟ୍ରେସନ କରବେ କ୍ରିପ୍ଟୋ ଇନବକ୍ସରେ। ତ ସେ ଲିଙ୍କକେ ଯଦି ଆପଣ ମାନେ ଯେତେବେଲେ କ୍ଲିକ୍ କରୁଛନ୍, ସେତିକି ବେଲେ ଆପଣଙ୍କୁ ଇ ପେଜଟା ବାହାରି କରି ଦିଶବା, ହେଲା। ଏଟା ହଉଛି ଆପଣଙ୍କର ରେଜିଷ୍ଟ୍ରେସନ ପେଜ। ତ ଆପଣଙ୍କୁ କାଣା କରବାର ଅଛି, ଏଇ ଜାଗାରେ ରେଫରାଲ ଆଇଡି ତ ମୋର ମାନେ ନାଁଟା ଇନୁ ଥିବା। ତାପରେ ଆପଣ ଇନୁ ୟୁଜର ନେମ୍ ଦେବେ, ୟୁଜର ନେମ୍ ଦେବେ, ତାପରେ ଫୁଲ୍ ନେମ୍ ଦେବେ, ଫୁଲ୍ ନେମ୍ ଦେବେ, ଇମେଲ ଆଇଡି ଆପଣ ଭରବେ, ମୋବାଇଲ ନମ୍ବର ଭରବେ, କଣ୍ଟ୍ରି ଷ୍ଟେଟ୍ ସିଲେକ୍ଟ କରବେ ଇ ଜାଗାରୁ ଆପଣଙ୍କର ଯେନ୍ ଷ୍ଟେଟ୍ରେ ଆପଣ, ତାପରେ ଆପଣଙ୍କର ସିଟି ଦେବେ, ତାପରେ ଆପଣଙ୍କର ଲଗଇନ୍ ପାସୱାର୍ଡ ଗୁଟେ ଦେବେ। ଆଉ ପ୍ରିଫର କରୁଛେଁ ଆପଣ ଏଇ ଲଗଇନ୍ ପାସୱାର୍ଡଟା ଟିକେ ଷ୍ଟ୍ରଙ୍ଗ ରଖୁଥିବେ। ଆଉ କନଫର୍ମ ପାସୱାର୍ଡ ବି ସେମ୍ଟା ଦେବେ, ଆଉ ଟ୍ରାଞ୍ଜାକ୍ସନ୍ ପାସୱାର୍ଡ ଆଉ ଗୋଟେ ଅଲଗାଟା ଦେବେ ଲଗଇନ୍ ପାସୱାର୍ଡରୁ, ଯେନ୍ଟାକି ଆପଣଙ୍କର ଟ୍ରାଞ୍ଜାକ୍ସନ୍ କଲାବେଳେ ସେ ମାଗୁଛେ ଆଜକାଲ ସିକ୍ୟୁରିଟି ପର୍ପୋଜରେ, ହେଲା। ତାପରେ ଆପଣ ଏନୁ ରେଜିଷ୍ଟର କରିପାରବେ। ରେଜିଷ୍ଟର କରି ସାରିଲା ପରେ କାଣା ହେବା, ଆପଣଙ୍କର ଲଗଇନ୍ ହେଇଯିବା। ତ ମୁଇଁ ଲଗଇନ୍ ହେଇକରି ଆପଣଙ୍କୁ ଦେଖଉଛେଁ। ହେଲା, ଲଗଇନ୍ ହେଇସାରିଲା ପରେ ଆପଣଙ୍କର ଏନ୍ତା ଡ୍ୟାସବୋର୍ଡ ବାହାରବା, ଆପଣଙ୍କର ନାଁ ଏନୁ ବାହାରବା। ତାପରେ ଏଇ ଜାଗାରେ ଆପଣଙ୍କର ଦେଖିପାରୁଥିବେ ସବୁ ଜିନିଷ ଅଛି। ଆଉ ଆପଣ ଏଇ ଜାଗାରେ ଯଦି କ୍ଲିକ୍ କରିବେ ATC ୱାଲେଟ୍ରେ, ଏବେ ଆପଣ ଦେଖିବାକୁ ପାରବେ ମୋର୍ ବାଲାନ୍ସ, ମାନେ ଆକାଉଣ୍ଟ ବାଲାନ୍ସ ଏବେ ମୋର୍ 69.3 ଦେଖଉଛେ, ହେଲା। ରେଫରାଲ ବାଲାନ୍ସ ବି 69.3, କାରଣ ମୁଇଁ ଦୁଇ ଜଣକୁ ମୋର୍ ତଲେ ଯେନ୍ ଜଏନ୍ କରିଛନ୍, ତାଙ୍କର ବୋନସଟା ମତେ ଏଇଟା ପେଡ୍ ହେଇଛେ। ତାପରେ ଏଇଟା ମାନେ ବାକିଟା ମାନେ ସବୁ ଏବେ ଜିରୋ ଅଛେ। ଆଉ ଯେନ୍ 5000 ଯେନ୍ ଡିପୋଜିଟ୍ କରାହେଇଛେ, ତାର୍ ଜାଗାରେ ମତେ 417ଟା ATC coin ମିଲିଛେ। ଇ ଯେନ୍ 417ଟା ମିଲିଛେ କଏନ୍, ଇଟାକେ ମୁଇଁ 18 ମାସ ତକ୍ ୟୁଜ୍, ମାନେ ଇଟା ଏଡ୍ ନାଇଁ କରିପାରେ, ମୁଇଁ ୱିଡ୍ର କରି ନାଇଁ ପାରେ। ଇଟା ମାନଙ୍କୁ ସବୁ ୱିଡ୍ର କରିପାରମି, ବାକି ଇଟାକେ ୱିଡ୍ର କରି ନାଇଁ ପାରେ। ତ ଚାଲୁନ୍ ଦେଖମା ଆଜି ଡେଟ୍ରେ ମୋର୍ କେତେ, ମାନେ 69 ଯେନ୍ ଅଛେ, ସେଟାକେ ଇଣ୍ଡିଆନ୍ ରୁପିରେ କନଭର୍ଟ କଲେ କେତେ ଦେଖାବା। ଏଇ ଦେଖୁନ୍, 1074 ଟଙ୍କା ଦେଖଉଛେ ଏବେ। ଏତ୍କି ଟଙ୍କାର ମୁଇଁ ଏବେ ଚାହିଁଲେ ୱିଡ୍ର କରିପାରମି, ନାହେଲେ କିଛି ରିଚାର୍ଜ ଫିଚାର୍ଜ କରିପାରମି, ହେଲା। ତ ଏଇଟା ଜିନିଷ ଆଏ। ତାପରେ ଆପଣମାନଙ୍କୁ ଯେତେବେଳେ ଗୋଟେ ଜିନିଷଟେ ବତାବାକେ ଚାହୁଁଥିଲି, ଯେତେବେଳେ ଆପଣଙ୍କର ଏଇଟା ହେଇଗଲା, ତାପରେ ଆପଣମାନେ କାଁ କରିବେ, ପ୍ରୋଫାଇଲ୍କେ ଯାଇକରି, ମାଇ ପ୍ରୋଫାଇଲ୍କେ ଯାଇକରି ଆପଣମାନେ ଅପଡେଟ୍ କରିଦେଉଥିବେ ପ୍ରୋଫାଇଲ୍ଟା ଆପଣଙ୍କର, କଲେ ଭଲ ହେବ। ଆଗେ ଯେତେ ଜିନିଷ ଅଛି ସବୁ ଫିଲ୍ଡ ଆପଣମାନେ ଅପଡେଟ୍ କରିଦେଉଥିବେ, ହେଲା। ଅପଡେଟ୍ କରି ସାରିଲା ପରେ ଆପଣ KYC ନିକେ ବି ଯାଉଥିବେ। ଆଉ KYCରେ ବି ଆପଣମାନେ ଅପଲୋଡ଼ କରିଦେବେ ବୋଲେ ବହୁତ ଭଲ। ତୁମର ଫଟୋ ହେଲା, ପ୍ୟାନ୍ କାର୍ଡ଼ ହେଲା, ଆଧାର କାର୍ଡ଼ ହେଲା, ବ୍ୟାଙ୍କ ପାସବୁକ୍ ହେଲା, ସବୁ ଜିନିଷଟା ଅପଲୋଡ଼ କରିଦେଉଥିବେ। ତାପରେ ଆଉ ଗୋଟେ ଜିନିଷ ଆପଣଙ୍କୁ ବତାମି ମୁଇଁ, ଟପ୍ ଅପ୍ ରିକ୍ୱେଷ୍ଟ କେନ୍ତା କରି କରବେ ଆପଣମାନେ, ମାନେ କଏନ୍ ଯେତେବେଳେ କିନବାକେ ଚାହିଁବେ ସେତେବେଳେ କେନ୍ତା କରବେ, ତାର ଗୋଟେ ବହୁତ ଇଜି ପ୍ରୋସେସ୍ ଅଛି। କାଁ କରବେ, ଆପଣଙ୍କ କମ୍ପାନୀ ତାର ଇ ଜାଗାରେ ଦେଖନ୍ତୁ ଦେଇଦେଇଛେ ତାର ବ୍ୟାଙ୍କ ଆକାଉଣ୍ଟ ଡିଟେଲ୍ ସବୁ, ମାନେ ବେନିଫିସିଆରୀ ନେମ୍ ଦେଇଛେ ଜେବ୍ରିଆ service club India private limited, account number ଦେଇଦେଇଛେ, ବ୍ରାଞ୍ଚ ଦେଇଦେଇଛେ, ତାପରେ IFSC code ଦେଇଛେ। ଆପଣଙ୍କୁ କାଣା କରବାର ଅଛି? ଫାଷ୍ଟ ଆପଣ ଯଦି ଇଣ୍ଟରନେଟ୍ ବ୍ୟାଙ୍କିଂ କରୁଛନ୍ ବୋଇଲେ ଆପଣ ଇ ଆକାଉଣ୍ଟରେ 5000 ଟଙ୍କା ଫାଷ୍ଟ ଡିପୋଜିଟ୍ କରିଦେବେ ଥ୍ରୁ IMPS ଅର୍ ନେଫ୍ଟ, ଯେନ୍ ମୋଡ଼୍ରେ ବି ହେଲା। କରିସାରିଲା ପରେ ଆପଣଙ୍କ ମୋବାଇଲରେ ଯେନ୍ ଗୋଟେ ରେଫରେନ୍ସ ନମ୍ବରଟେ ଆସବା, ସେ ରେଫରେନ୍ସ ନମ୍ବର ଆସି ସାରିଲା ପରେ ଆପଣ କାଁ କରିବେ, ଇ ଜାଗାରେ ଆମାଉଣ୍ଟ ଟପ୍ ଅପ୍ ଭରିଦେବେ, ଇନୁ 5000 ଭରିଦେବେ। ତାପରେ ସିଲେକ୍ଟ ମୋଡ୍ ଯାହା କରିଥିବେ ଆପଣ, IMPS ହେଲା, ନେଫ୍ଟ ହେଲା, RTGS ଯାହା କରିଥିବେ। ତାପରେ ସେ ଯେନ୍ ଗୋଟେ ମୋବାଇଲ ଆପଣଙ୍କର ଯେନ୍ ସକ୍ସେସ୍ ହେଲା ବୋଲି ଗୋଟେ ଦେଖେଇଥିବା, ସେଟା ଗୋଟେ ସ୍କ୍ରିନସଟ୍ ନେଇଥିବେ, ତାଟା ଅପଲୋଡ଼ କରିଦେବେ ଫଟୋ ତାର, ହେଲା। ଅପଲୋଡ୍ କରିଦେବେ। ତାପରେ ଇନୁ IFSC code ମାରିଦେବେ ବୁର୍ଲାର, ଆମର ଯେନ୍ ଜାଗାର ଆପଣ ବ୍ୟାଙ୍କ ଥିବା, ଯେନ୍ ବ୍ୟାଙ୍କରୁ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଅଛେ, ସେନୁ IFSC code ମାରିଦେଲେ ନୁ ବ୍ରାଞ୍ଚ ଆଡ୍ରେସ୍, ବ୍ୟାଙ୍କ ନାମ ସବୁ ବାହାରି ଯିବା। ତାପରେ ରେଫରେନ୍ସ ନମ୍ବର ଜାଗାରେ ତମର ଯେନ୍ ମୋବାଇଲରେ ରେଫରେନ୍ସ ନମ୍ବରଟା ଆଇଥିବା, ସେ ରେଫରେନ୍ସ ନମ୍ବର ତମେ ଇନୁ ପକେଇଦେବ। ତାପରେ ଡେଟ୍ଟା ଯେନ୍ ଡେଟ୍ରେ ତମେ କରିଛ, ତାପରେ କମେଣ୍ଟସରେ କିଛି ନାଇଁ ମାରବ, "Request for iWallet top up" ଖାଲି ଲେଖିଦେବ। ତାପରେ ସବମିଟ୍ କରିଦେବ। ସବମିଟ୍ କରିଦେଇ ସାରିଲା ପରେ ତାପରେ କାଁ କରବ, ଟପ୍ ଅପ୍ ହିଷ୍ଟ୍ରି ମାରବ, ଦେଖବ ତୁମର ହେନ୍ତା ବାହାରବା ଗୁଟେ ଜିନିଷଟେ। ତ ଇଟା ଇ ଜାଗାରେ ତମର ପେଣ୍ଡିଂ ଦେଖାବା ଷ୍ଟାଟସଟା ଷ୍ଟାର୍ଟିଂରୁ, କାରଣ ତମେ ଯେନ୍ ପଠାବ ପେଣ୍ଡିଂ ଶୋ କରବା। କିନ୍ତୁ ରାତିରେ 11ରୁ 11:30 ବଜେ ଏଟା ଆପ୍ରୁଭ୍ ହେଇଯିବା। ଆପ୍ରୁଭ୍ ହେଇ ଯାଇ ସାରିଲା ପରେ ଆପଣଙ୍କୁ ଆଉ ଗୁଟେ ଷ୍ଟେପ୍ କରବାର ଅଛେ। ଆପ୍ରୁଭ୍ ହେଇଗଲା ପରେ କାଣା ହେବା, ତମର ଯେନ୍ I wallet ଅଛେ, I wallet ଯେତେବେଳେ ଚେକ୍ କରବ, I ୱାଲେଟ୍ରେ 5000 ଟଙ୍କା ତମନିକେ ପଳେଇ ଆଇଥିବା ହେଲା। ତାପରେ ସେ 5000 ଟଙ୍କାର ତମେ ଯେତେବେଳେ କଏନ୍ କିନବ, ତମକୁ କାଣା କରବାକେ ପଡ଼ବା? ତମେ ସିଧା ଯିବ ସବସ୍କ୍ରିପସନ୍ ନିକେ, ମେକ୍ your deposit କରବ। ତାପରେ ଇ ଜାଗାରେ ମାରବ ତମର 5000 ଟଙ୍କା। ତମେ ତ ଏବେ ଦେଖଉଛେ 323ଟା କଏନ୍ ଦେଖଉଛେ, ପ୍ରୋସିଡ୍ ମାରବ। ତାପରେ ଇଟା ତମକୁ ଆଡ୍ ଟୁ କାର୍ଟ ମାରବାର ଅଛେ, ତାପରେ ଏଟା ଚେକ୍ ଆଉଟ୍ ମାରବାର ଅଛେ। ଚେକ୍ ଆଉଟ୍ ମାରଲେ ତମର ଡିଟେଲ୍ସ, ଆଡ୍ରେସ୍ ଇନୁ ଅପଡେଟ୍ କରବ। ଅପଡେଟ୍ କରି ସାରିଲା ପରେ ତମକୁ ଇ ଜାଗାରେ I wallet select କରବ, ତାପରେ ପ୍ରୋସିଡ୍ ମାରବ। ତାପରେ ଇ ଜାଗାରେ ତମକୁ ତମର ଟ୍ରାଞ୍ଜାକ୍ସନ୍ ପାସୱାର୍ଡଟା ଦେଇକରି ସବମିଟ୍ ମାରବ ବୋଲେ ତମର ଆକାଉଣ୍ଟକେ ମାନେ ସେ ଯେନ୍ ଡିପୋଜିଟ୍ କଏନ୍ ସବୁ। ତାପରେ ଚେକ୍ କରବ ବୋଲେ ଇ ଜାଗାରେ ତମକୁ ଶୋ କରାବା, ତମର ଯେତେଟା କଏନ୍ ତମର ଆକାଉଣ୍ଟକେ ଆସବା, ଇ ଜାଗାରେ ସାଙ୍ଗେ ସାଙ୍ଗେ ଶୋ କରବା ହେଲା। ତ ବହୁତ ଇଜି ପ୍ରୋସେସ୍ ଅଛେ, ଆଉ ବେଶୀ କିଛି ନାଇଁନ। ଆଉ ଆପଣମାନଙ୍କୁ ମୁଇଁ କହେମି, ବହୁତ ଜଲ୍ଦି ଆପଣମାନେ ଜଏନ୍ କରୁନ୍, କାରଣ ଏଇଟା ବହୁତ ତେଜିରେ ଗ୍ରୋଥ୍ କରୁଛେ। ଆଉ ଆପଣମାନେ ଦେଖୁଥିବେ, ଆଜି ରାତି 15 ଟଙ୍କା 50 ପଇସା ହେଇ ସାରିଲାନ ଏଇଟା ତାର ରେଟ୍ଟା। ତ ଆପଣମାନେ ଆଉ ଡେରି ନାଇଁ କରୁନ୍, ଯେତେ ଜଲ୍ଦି ହେବା ଆପଣମାନେ କରୁନ୍। 15 ଟଙ୍କା 50 ହେଲାନ। ଆଉ ଏଇଟା ଏବେ ନୋଭା ଏକ୍ସଚେଞ୍ଜରେ ଆରାଉଣ୍ଡ 18 ଟଙ୍କା ଦେଖଉଛେ, କିନ୍ତୁ ଇ ଜାଗାରେ 15.50 ଦେଖଉଛେ। ଏଇଟା ହଠାତ୍ କେତେବେଲେ ବି 17-18 ଟଙ୍କା ହେଇଯିବା। ତ ସେଥିର୍ ଲାଗି ଆପଣମାନେ ଆଉ ଲେଟ୍ ନାଇଁ କରୁନ୍, ଆଉ ଆପଣ ଯେତେ ଜଲ୍ଦି ହେବା ଜଏନ୍ କରୁନ୍। ଏଇ ଦେଖ, ଆପଣଙ୍କୁ ନୋଭା ଏକ୍ସଚେଞ୍ଜରେ ବି ଆମର କମ୍ପାନୀ ଲିଷ୍ଟିଂ ଅଛେ, ଆଉ ସବୁବେଲେ ଆମର କମ୍ପାନୀ ଏଇ ଟପ୍ ଥିସି, ଟପ୍ 2-3 ନମ୍ବରରେ। ହେଲା, ଏଇଟା ଦେଖବେ ଯଦି କ୍ଲିକ୍ କରବେ ATC coin ବିଷୟରେ, ଆମର କମ୍ପାନୀର ପୁରା ଡିଟେଲଟା ବାହାରବା। ଏଇଟା ATC କଏନ୍ର ମାନେ ଗୁଟେ ଦିନର ତାର ଯେତେ ଟ୍ରେଡିଂ ହେଇଛେ, ଏବେ ଦେଖିବେ ତାର ଏତ୍କି ଚାଲିଛେ ସବୁ ଜିନିଷ ହେଲା। ତାପରେ ଆପଣ ରେଜିଷ୍ଟର ହେଇଛେ, ଆଉ ଗୋଟେ କଏନ୍ ମାର୍କେଟରେ ବି ଆମର କମ୍ପାନୀଟା ଏବେ ରେଜିଷ୍ଟର ହେଇଛେ, ଆଉ ବିଟକଏନ୍ ଆଉ ତାର ଭ୍ୟାଲୁ ଏବେ ଆମର ବିଟକଏନ୍ର ପାଖକେ ପାଖକେ ମାନେ ବଢ଼ି ବଢ଼ି ଯାଉଛି କମ୍ପାନୀ। ଏବେକା ଦେଖୁନ୍ 290 ର୍ୟାଙ୍କରେ ଅଛି। ତ ଏବେ କ୍ରିପ୍ଟୋ କରେନ୍ସି ମାର୍କେଟରେ ଆରାଉଣ୍ଡ 1050ଟା ଖଣ୍ଡେ କଏନ୍ ଅଛି, କିନ୍ତୁ ଆମର 5 ମାସ ଭିତରେ 290 ତକ୍ ପଲେଇ ଆଇଲାନ ଆମର ATC କଏନ୍ଟା। ଆଉ ତାର ଭ୍ୟାଲୁ ବି ବଢ଼ି ବଢ଼ି ଦିନକୁ ଯାଉଛେ, ଆଉ ସତୋଶୀ ବି ଭ୍ୟାଲୁ ବଢ଼ି ବଢ଼ି ଯାଉଛେ। ତ ଯେଟା ଯେତେ ବଢ଼ି ବଢ଼ି ଯିବା, ଆମର ପ୍ରାଇସ୍ କଏନ୍ର ଦାମ ସେତେ ବଢ଼ି ବଢ଼ି ଯିବା। ତ ଏବେ ଆମେ ଯଦି ଚେକ୍ କର୍ମା ଇଟାକେ, ଦେଖୁନ୍ ସତୋଶୀ କେତେ ପ୍ରାଇସ୍ ଦେଖଉଛେ। ଜେଡପେ ଏଟା ହଉଛେ ଇଣ୍ଡିଆର ସବୁଠୁ ବଡ଼ ପ୍ଲାଟଫର୍ମ, ମାନେ ବିଟକଏନ୍ ସେଲ୍ କରବାର, ବାଏ କରବାର। ଆପଣ ଏଇ ଜାଗାରେ ଏବେ ଆଜିର ବିଟକଏନ୍ର ଦାମ ଆପଣ ଦେଖୁନ୍, ବାଏ ପ୍ରାଇସ୍ ଅଛେ 2,85,805 ଟଙ୍କା, ସେଲ୍ ପ୍ରାଇସ୍ ଅଛେ 2,75,802 ଟଙ୍କା। ତ ଆମର ଯେତେ ସତୋଶୀ ଅଛେ ଏଇ ଜାଗାରେ ତମେ କାଁ କରବ, ଚେକ୍ କରିପାରବ। ଏବେ ଆମର କରେଣ୍ଟ ATC କଏନ୍ର ସତୋଶୀ ହିସାବରେ ଆମର ATC କଏନ୍ର ଦାମଟା ଏବେ 18 ଟଙ୍କା 66 ପଇସା ଶୋ କରୁଛେ, କିନ୍ତୁ ଆମର ଇନୁ ଏଟା 15 ଟଙ୍କା 50 ଶୋ କରୁଛେ। ତ ଏଟା ଅପଡେଟ୍ ନାଇଁ ହେବାର୍। ତାହେଲେ ଏଟା ଅପଡେଟ୍ ଯେତେବେଲେ ହେଇଯିବା, ଏତ୍କି ପଲେଇ ଆସ୍ବା। ତ ଭିଡ଼ିଓଟା ବହୁତ ଲମ୍ବା ହେଇଗଲାନ, ଆଉ ଭିଡ଼ିଓକେ ବେଶୀ ଲମ୍ବା ନାଇଁ କରୁଁ। ଆଉ ନେକ୍ସଟ ଭିଡ଼ିଓରେ ଆମେ ଆଉ ଗୋଟେ ଟପିକ୍ ନେଇକରି ଭିଡ଼ିଓ ବନାମି। ଆଉ ଏତ୍କିରେ ରହୁଛେଁ। ଆଉ ସମସ୍ତଙ୍କୁ ନମସ୍କାର, ବାଏ, ଜୟ ହିନ୍ଦ, ଜୟ ଭାରତ।